ရှင်သုတော်ရှင်အက္ကမဟာပန္တိတာမောဂုတ်ဆရာတော်ဖုရားဟောကြားတော်မူသောသစ္စာလေးပါးတရားတော်နှင့်ဝိပဿနာလုပ်ငန်းစဉ်ပြန်ပွားရေးအတွက်2002ခုနှစ်မှစ၍အမေရိကန်နိုင်ငံကယ်လီဖိုးနီးယားပြည်နယ်ဖရီမောင့်မြို့ရှိထေရဝါဒကပ္ပယကာရကအဖွဲ့သည်ဤတရားများကိုအတန်ပူမူကောင်းမွန်အောင်ပြင်ဆင်ပြီး MP3 သို့ပြောင်း၍ဓမ္မဒါနပြုပါသည်ကျေးဇူးတော်ရှင်ဧကမဟာပဏိတမိုးကုတ်ဆရာတော်ဖျားကြီးမိုးကုတ်မြို့မင်္ဂလာရိပ်သာဓမ္မယုံကြီးဘော်တွင်5ရက်6လ62ခုနှစ်၌ဟောကြားဆုံးမတော်မူအပ်သောဇာတိဇရာမရဏဒုက္ခသစ္စာမြင်အောင်ရှုကြရန်တရားတော်ဝေရမရေသစ္စာကိုသိအောင်ပြောတော့မှာဟောကားတို့ဒီကားလို့ဆိုရင်အဖြစ်ဆိုးကြီးကျုံနေပါလားဆိုတာပေါ်လာတယ်နော်သစ္စာမသိသေးတဲ့ပုဂ္ဂိုလ်သက်တာကိုယ့်အဖြစ်ဆိုးကြီးကိုပေါ်လာတာကိုမသိသေးဘူးအဲ့ဒါကြီးရတဲ့ဂုရုမြတ်ကြီးရှိသွားမဆက်ကြသေးရဆရာတိုင်းပဲဟောတဲ့သရုပ်သာသစ္စာစပြီးကလာဟောသစ္စာမသိပဲနဲ့သတ္တဝံတည်တယ်ဆိုလို့ရှိရင်လည်းသစ္စာတန်ရုပ်ကမယုံမှန်းတဲ့လို့ပြောတာနော်အဲ့ဒါဒီသစ္စာလေးသိမှလည်းသံဃာအဆုံးတတ်တာကိုသဘောကျသစ္စာကိုမသိလို့ရှိရင်လည်းသံဃာအဆုံးတတ်တာကိုသဘောမကျကြဒါကြောင့်ဝါရမလေးအဖြစ်ဆိုးကိုပဲရှင်းပြီးတော့ခြေပိုင်းနည်းနည်းလေးပြောပြပါမယ်ဘုရားဓမ္မတွေဒီပါလို့ရှိရင်သတိပြဿနာပြည်နေရကြကြတယ်ဆိုသတိခေါ်တာဒီခုပြင်မရောက်တာမေဝံကောင်းပြင်မရောက်တာတဲ့ခါတနေ့ဆက်ရင်းရလာတာဇာလို့ခေါ်ကြတယ်ရောကြကြလို့ရှင်ခေါင်းပြင်ပြီးသုတ်တံပုတ်ကြတာကိုမရဏလို့ခေါ်ကြတယ်အဲ့ဒါဇာတိဇရာမရဏဟာဒဂရမတွေမှာဒီခန္ဓာကြီးအတွင်းသားပဲဆိုလို့ရှိရင်မှတ်လိုက်ကြပါဦးနော်။အနေအတွင်းသားဘာတွေပါလဲ။ဇတိကရာမရဏပဲရှိတယ်။အဲဒီဇတိကရာမရဏပဲရှိတယ်။ဇတိပြလိုက်ကြံတော့ဒုက္ခသစ္စာလို့ဟုတ်ကဲ့။ဇရာကြီးကြံတဲ့ဇရာပိဒုက္ခသစ္စာမရဏပြလိုက်ကြံသေမှုပြလိုက်ကြံတော့မရဏပိဒုက္ခသစ္စာဆိုတော့ဝေရမရေလာခြင်းကလည်းမကောင်းဘူးနေခြင်းကလည်းမကောင်းဘူးသေခြင်းကလည်းမကောင်းဘူးကောင်းကြလာခြင်းဇာတိကလည်းမကောင်းနေခြင်းဇရာကလည်းမကောင်းသေခြင်းမရဏကလည်းမကောင်းဆိုတော့မကောင်းသုံးချက်ထပ်ဒီကဘာရင်းများထပ်နေမကောင်းသုံးချက်ထပ်နေတယ်လို့ဆိုတော့ဝေရမရေဤယခုရထားတဲ့ခန္ဓာကိုယ်ဤအတွင်းဘောမှာဒါပဲရှိနော်ဟောဒီခန္ဓာကြီးရဲ့ယခုဒုက္ခရဲ့မြတ်ရထားပါလေဒုံးသေးတော့ဒုက္ခသုံးချက်ကိုယ်ပိုင်ရထားတယ်လို့ဥပါဒ်မှတ်လိုက်တာ။ဘာတွေကိုယ်ပိုင်ရထားကြဒုက္ခသုံးချက်ကိုယ်ပိုင်ရအင်္ဂါကိုမသိသေးတော့ဗာဓမတွေကအဲဘဝကနာဆိုတာကရောက်ရပျော်ပြီးတဲ့ကာလနေတယ်ဒီသုံးချက်ကိုမသိလို့ရှင်ရောက်ရပြောတဲ့ဘဝတဏှာရကသူသူချေချေရှိနော်ဘဝတဏှာဆိုတာကမောင်းနေမှတ်လို့စံပါကိုပေါ်မှတ်လို့စံပါနော်ရောက်ရပြောနေတာပါပါလေရောက်ရပြောနေတဲ့ဘဝတဏှာလို့သူသူချေချေမှတ်ကြနော်အဲ့ဒီဘဝတဏှာကသမမောဟိတိကာကနေတော့ဘဝတဏဘောမှာလည်းဘုရားအုတ်ချုပ်နေပြန်တော့နေတဲ့ခါကျတော့မသိမှုဝိဇ္ဇာကအုတ်ချုပ်နေတယ်မသိမှုဝိဇ္ဇာကအုတ်ချုပ်နေပြန်တော့ဘဝတဏကလည်းကိုယ်ရောက်ရဘဝလေးအရတော်လေးဆိုအဒီသားနဲ့ဒီမင်းနဲ့ဒီမင်းနဲ့ဒီပစ္စည်းနဲ့ဒီတက်ဒီရွှေဒီငွေဒီကားနဲ့သို့ပြီးတကလားတော်သေးရဲ့ကိုယ်စိတ်တဲ့တော်သေးရဲ့ပေါ်တိုင်းပေါ်တိုင်းဘဝတဏချော့ထားတယ်လို့မှတ်လိုက်ချင်ပါကိုယ်စိတ်တဲ့ဒီတိုင်းတော်သေးရဲ့လို့ငါတလုံးလာလို့ချင်းငါသစ္စာမသိတဲ့ပုဂ္ဂိုလ်ဒုတိယပဲလို့ဆုံးဖြတ်ကြချာတခါတည်းခင်ဗျားတို့လာတတ်တယ်နော်
ลาดะเดะกะตะเนจะดิซานะดิมีเนดิมีเนดิเมเนดิกาเนดิเซ็งเนดิซวยเนดิงวยเนอะจังเนี่ยเนี่ยเนี่ยเป็นจ้ะดิตอเรียสิเตียวเปียวเล็ดตุญญะบัวตะนากะเล็ดตุญญะเปียวไข่ตาปาดิบาวะเนี่ยอย่างที่บัวตะนาเล็ดตุเยบาเล่ตรงอยู่เมเรกะจ้ะมาเด้อคนเนี่ยทุกข์ทุกข์เจ็บกูไม่ติเลยอวิชชากะ ผมดีที่ที่ทาไล่แก่เจ้าบัวตนาก็ชั่วลงป้องญะลงไปปัญญาล่ะครับบะลูบาเลยญะลงไปปัญญาล่ะกูตะการะมะนี่ก็เลยท่านนี้ตะการะเนี่ยก็ญะลงพ้นตัวเนี่ยพระญาติก็ปรินิพพานจังเนี่ยปกโกเรก็ฮ้อတော့ฮ้อแจ้ ဒါကြောင့်ဝိညာဉ်တဏှာတန်ချက်တွေစံမှုပြီးဒီကရာဖိနေဒါကရမတွေမာတဲ့ဒုက္ခသုံးချက်အကွယ်ကြီးကွယ်ပြီးအပြောက်ကြီးပြောက်တော့တယ်လို့မှတ်ရမှာပါဟုတ်ဆိုတော့ဟုတ်ပါဘူးအဲ့ဒါကြီးရောင်းဝယ်ကောင်းနေသူကောင်းလို့ဒါရက်ခပြောက်တာမစိုးရိမ်ကနေနေရောင်းဝယ်လုံးနေတာလဲမရဏမိဒုက္ခကပြောက်နေတယ်ရင်းနေ ဇာတိဒုက္ခပြိဋ္ဌာန်နေခဲ့တဲ့ရှင်ကြီးပြောင်းနေတာကိုသူ့မဆိုလိုပါဘူးဇာတိဒုက္ခရင်နှိမ့်တဲ့နေတာကလည်းစိဘောရဲ့အကြောင်းညင်ညွတ်နေဇာနိစ္စတာကိုမမြင်တော့မမြင်သေးဘူးအင်းဒီကနေ့မှကံကျိုးပေးနေကြတာကမရဏဒုက္ခသစ္စာကြီးရောက်တော့မှာပဲရောက်ဖို့တဲလဲကြံတော့တယ်ဆိုတာကိုမမြင်ပါဘူးအင်းဒါကမမြင်ရင်ကြောင့်နောက်ကဓမ္မတွေဆက်ခိုက်ကြည့်တော့မှာ ဩ သစ္စာမသိမှုအဝိဇ္ဇာတန်ကျက်ဒီမှာချော့ထားမှုဘဝတဏ္ဍာတန်ကျက်ဒီတန်ကျက်နှစ်ချက်မိပြီးဒီကရာငြိမ့်ကြဥစ္စာဒကာရမတွေမှာဘုရုပါရှင်ရမလို့ဆိုတော့မမှန်တာညတော့မှတက်လာတယ်သစ္စာမသိလိုက်ဘူးဖုံးပါဘုရားသိကြစရာကောင်းပါဘုရားဒါကြောင့်ငါပြောတဲ့ဘုရားမြတ်ကြီးလက်သက်ဆံပြီးတော့သံဃာရှိခဲ့တဲ့ကွာမင်းတို့ကကာခဲ့တယ်မှာ အသိဉာဏ်ကိုမရသေးလို့ရှိရင်ရှင်မြေရှိကြအောင်ပါပဲဆိုပြီးဒီကရာရက်ကံကရမကြီးဒီသူကိုယ်တိုင်ရှိခဲ့တဲ့အကြောင်းဒီကရာဓမ္မတွေထုတ်ပေါ်ပြောတယ်နော်ဇာတိအကြောင်းပြောပါဦးဇာတိဟာဒီကရာဓမ္မဇာတိဆိုတာလေခံရုပ်စုပါရပုဂ္ဂိုလ်တူတယောက်မှတ်လို့ရှင်းပါနော်ဒါဆိုတော့ဆိုတာလေခံရုပ် တခုနဲ့သူဝန်တန်းတယောက်ပဲလို့မှတ်လိုက်တာပေါ့မရဏဆိုတာလည်းဒကာဓမ္မလည်းသူခံမှန်းကြုံနေဝန်တန်းတယောက်ပဲလို့မှတ်ထားတယ်ဝန်တန်းပဲနှစ်ယောက်ရှိဇာတိကသုတ္တဝံဘယ်လိုဝန်ထမ်းကြုံဆိုလို့ရှိရင်ဒါကတော့မရဏတို့ကအဖော်လို့ပြောတယ်ငါဒီကားလို့ဆိုလို့ရှိရင်ကွာငေါင်းနိုင်ဆိုရဲသူတယောက်နောက်ဘဝသင်္ကန်းညာကလေးတွေကမှဒီလူဘဝကောင်းတယ်ဆိုပြီးဒီကလ ဘဝရဲ့လုံးမှာရောက်ရွားလာနေဒီမင်းဘဝမကောင်းဘူးလူဘဝကောင်းတယ်ဆိုပြီးဒီကရာ
သူကတရားဟောပြီးဒီကရာဆွဲယူလာတာနဲ့မောင်နှံလူဘဝဇာတိပရိသေနေရနောက်ဘဝကသင်္ကန်းညာတကားတွေကနေပြီးချော့မော်ပြီးဒီကရယ်ခေါ်ဆောင်ပြီးဒီကရာလာခဲ့တယ်ယခုခါမှာမြေဝန်းလုံးလေးရောက်လက်ဇာတိတောင်ဇာတိကသင်္ကန်းညာတကားတွေကမှဆွဲထုတ်ဖို့အားလုံးသောပုဂ္ဂိုလ်တို့မကန့်ကွက်နိုင်တဲ့အခြေအနေမရှိအောင်ကန့်ကွက်နိုင်တဲ့အခြေအနေမရှိအောင်နောက်ဘဝကရှင်မင်းညာတကာကြီးတွေကမှဒီပုဂ္ဂိုလ်ကိုတဘဝပြိစ္ဆာနေရဒုက္ခကြွနဲ့ဆွဲချဖို့ဒုက္ခရောက်တဲ့နေရာကိုထောင်ထဲပို့ဖို့ဒါဇာတိတာသဘောကျနောက်ဘဝကဆွဲပြီးရှင်မင်းညာတွေငွေရည်ရည်ဆက်လက်နေတဲ့အနေပြီးမောင်နိုင်ကိုရဆွဲပြီးကိုကိုရဆွဲပြီးဒီကလာမြေမောင်းခဲ့တဲ့ရောက်ယူဆောင်လာတာဇာတိဆိုတဲ့အမှုကံတရားကြီးသိစားမှန်ပါဘူးသဘောကျလားလူကောင်းလားလူဆိုးလားဆိုတာစဉ်းစားကြည့်ကြမှန်ပါလူဆိုးပါပဲဆိုတော့ဒကရမကြီးပေါ်ကြမှန်ပါဘူးဘယ်လောက်ရှိအောင်ဆိုးတယ်ဆိုတော့ငါဘဝကသူတွေမျိုးတွေသားတွေမယားတွေပစ္စည်းတွေကြားတဲ့ကမှအတဲအရမဆွဲထုတ်ပြီးကြတာသူဟောပြောပြီးကြတာလူဘဝကောင်းတယ်ဆိုပြီးကြတာဆွဲယူပြီးကြတာအမေဝန်းကောင်းဆိုတဲ့ရင်းစင်တွေကြားတဲ့ပရိသေထောင်ထဲကိုချဖို့ရဟာသူတာဝန်ခံထားတယ်ဆိုသူတာဝန်ဒီဒကရမကပရိသေနေခဲ့ရတဲ့ဇာတိတရားဟောပြောချက်ဆိုတဲ့တရားသူရှာမှုကြောင့်ခင်ဗျားတို့ပရိသေနေခဲ့ကြလူကောင်းလားလူဆိုးလားဒီလိုတရားတော်မင်းမောင်ကရောက်လာတော့ဩတော့ဖြင့်ရောက်တဲ့နေရာမှာစဉ်းစားကြည့်တော့ရင်းရင်ငယ်ကြီးရှားတဲ့မှာအသက်မရှိဘဲနဲ့နေရနော်ရင်းရင်ငယ်ရှားတဲ့အသက်မရှိဘဲနဲ့နေရတာဘောင်းတန်ပဲစဉ်းစားကိုယ်ပေါ်ပဲစဉ်းစားပါဒကာရမတို့ဘာဒုက္ခတွေဓာတိဒီဒုက္ခသစ္စာလို့ဘောင်းတန်ဟောလိုက်ဟောလိုက်ဟောလိုက်ဒီကလေးတော့နောက်ကဒကာရမတွေဟောလိုက်ကြလားသမားရဲ့ဒီခေတ်ကနေပြီးဒီကာလအဲ့ဒီခေတ်ရောက်လာတာဘာဖြစ်လဲဘုန်းကြီးမေးတဲ့အခါကျတော့တရားဟောဆရာကရှင်မင်းညာဂါရီနောက်ဘဝကရှင်မင်းညာဂါရီဇာတဲ့ဒီရှိပြီဇာတဲ့သာသမီတွေဇာတဲ့မှာမင်းနေလို့လကားပဲကွာနေခြင်းမဲမလို့မနေရဘူးကွာသူတရားကောင်းတာနဲ့အမျိုးကောင်းထောင်တဲ့ကိုကြာလာတာဇာတိကရွက်ထောင်တဲ့ကိစ္စသဘောပါဇာတိရလည်းဒါဆိုကြောက်เสียပါလားနှိပ်စက်တဲ့လူတစ်မျိုးပဲဒါဖြင့်ဇာတိကြီးဒုက္ခသစ္စာဆိုတာမှန်ပါရဲ့မှန်ပါဘူးဒုက္ခပေးလေတဲ့သူကပဲဆိုတာပေါ့ဗျာပေါ့ပါဘူးအဲဒီအောင်ပြိတ္တမြဲမဲ့သင်္ကြိပုဂ္ဂိုလ်တို့ကြတော့ဒုက္ခသာပြိလင်္ကထောကွာညာကြမဖက်မင်းနှိပ်စက်တာဇာတိကွာဒီရင်ငယ်လေးတွန်းချိုက်ဇာတိပဲအစားကမစားကအမှတ်ထားရတယ်အသက်မရှင်နဲ့ဆိုရတယ်ဆရာပါဘုရားအဲပြိဏ္ဏတညာတံမဖက်မြင်းနှိမ့်ဆက်တယ်ဆိုတာဘောလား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 အဲ့ဒါတရားဓမ္မတွေကမသိရောဟောဒီဘုရားရှိတယ်မေသိလန်းရတဲ့နိဗ္ဗာန်မရသေးခဲ့လို့ရှင်းရှင်းဒီကောင်းတတ်ကောင်းပဲဖြစ်ရပါလိမ့်ဆိုလို့ရှင်းရှင်းခမည်းတော်ကဇာတိကတရားဟောကောင်းတဲ့အချိန်နှိမ့်ဆက်နှိမ့်ဆက်မယ်လို့ကတရားဟောကောင်းတဲ့အချိန်နဲ့ကိုယ်ကလူလူပါသွားတဲ့ဒုက္ခရောက်ကြအောင်မှာကိုယ်ကလူလူပါသွားတဲ့ဘာပါလိမ့်ဒုက္ခရောက်ပါဘူးညာကျက်နိုင်ကြီးကြီးနဲ့ထောင်မပေါ်လာနော်နမရရှင်ပြေလူဘဝရတော်လေးသွားလို့သစ္စာမသိဘဲနဲ့သစ္စာဉာဏ်တွေကိုမဟောဘဲနဲ့မနုဿတ္တဘာဝထုံတော်လေးကဟောနိုင်မယ်ဆိုလို့ရှိရင်ဇာတိဒုက္ခသစ္စာပျောက်သွားပါဘာပါသဘောကျဇာတိဒုက္ခသစ္စာဘာဖြစ်သွားလဲအင်းမရဒေါ်လေးစွာတို့ဘုရားတရား၅ပါးကိုခေါ်လိုက်မှဆိုလို့ရှိရင်ဒကာရမတွေကပြုံးနဲ့ရှင်ငံနဲ့တော်သေးတော်သေးရဲ့သစ္စာပြောက်သွားသစ္စာပြောက်သွားရင်ခင်ဗျားတို့တော်သေးရဲ့ဆိုတဲ့တဏှာကြီးသစ္စာကိုကန့်ဝလိုက်တဲ့အတွက်မိစ္ဆာမဟုတ်မရတော့ပါဘူးရှင်းရနိုင်ပါဦးဒီကြောက်ကြောက်ကောင်းပါဘုရား။ဒါကြောင့်တရားတွေမှာချက်ပြီးတော့နာကြရနော်။ဘုရား။သစ္စာမဆိုင်သေးတဲ့တရားစုတွေ့ပြီးဘုံဘဝကိုတွေ့တာနိုင်တဲ့တဏှာရှိတဲ့တရား။ဘုရား။ဘုံဘဝကိုတွေ့တာတဲ့တဏှာရှိတဲ့တရားဆိုတာသိကြပါလား။ဘုရား။အဲ့ဒါကျွန်တော်တို့ဘုံဘဝဒုက္ခသစ္စာသိနိုင်ပါ
这是没对的，对呀，不对的吧？没对的，对的是，但咱们要看片，阿对的，对呀的，你有不明白的，不晓得，问你一下，不要来，不要讲，喏，不好，不好，这个确实没什么，刚从表外头是的，这啥都表外了，嗯，听见？听见？这从没从刚从出发的心，是的。如果人家说的有，不要再来了，啥？ 你家屋了？你家屋了？现在不过的，反正像东北的家里，外地人有，因为出来，因为出发的，外地人好巴的，那么没得啥家的钱，哇！我刚才说了，来人刚回的，就是。妈妈。刚从那都没得啥家的，刚从那都得啥子嘛，比的过来，说了，没得。妈妈。这跟乌家巴里没有得，没比的有不过。妈妈。人家。人家那乌家巴里，外家乌家巴里，阿拉哥乌家巴里嘛，没有得了钱，刚从那。 好几个，妈的！妈妈，新娘，对吧？哎，你那边，咱这给下个，我们那个古堡都给个家，对吧？那我前面那个家里干的，但是我一个人没有往那闯下，妈妈，都给下了。啥地方？干什么？什么地方？那我这个，前面那个家里没有人呢。 其实为了啥子的家人嘛，没怎么说呀，真的，说出去的干了，你没往那个住过，不来给啥，不就给啥了？哦，他的这说话那是包了，包了的。哎呀，没对的，啥子呀？我不能那吵话的，把妈妈好讲清，不能那吵。 伢丈夫说：“奶奶说的，说明伢家的，我不该说明伢家的，免得。你我的，今天就挨家的嘛，从小的家伙就没弄白的。那边，伢丈夫说明的说的，我爸爸。那边咋地啊？这个他妈的，苏丹有些啦，阿家的不别家啦，是啊，包了。” 主张有些好讲，如果也话了意思，啥的也话了，哪个也话了意思了？什么话也话了意思？哦，看见了，啊，多去瞧你，啊，多去瞧你意思，啥的也话了意思了，现在那些没有住的，这都跟俺们讲话话了意思，那个处理。 哎，老家，俺娘还有说你了，有的啥表来着嘛？后来一包来的，说那个英语家，他讲白沙地嘛，没搞嘛，嗯，白沙地我听得见，都俺们这里沙地比都快些，俺们这白沙地在，白不勒个在，我讲，伢家我说伢那些路。 就这样。伢家我说，伢那些吧，人不过嘛，伢。对不？伢。对不过嘛，伢里买了虽然有，但是还挂了，俺忙了没。那个什么伢那个来说，他不给下来，你下来谁干？你说一个给下来，俺给下挂。要了嘛，从小我老了，俺给下挂。是了，不给下来吧。那个，俺们伢里包包担当的呢。 一点也不麻烦呢。俺们讲什么路？有手机讲的，车个拉开来，是吧？对家家。对家。他讲啥子？哎呀，刚来路，这三年没去，好了，现这三年给三年没去，好了，给他，啥子比较快就算了，好了。那么，不过讲，为啥子我外地边的嘞？啥子是啦？没得嘛。 哎呀，没得了，给我那个都快看到大了，我好了见到，都快手机了，我好了。怎么讲？这是俺那好了见到的。这是俺们我那好了见到的。都快手机了，我好了见到。哦，那个什么，你们吃完那个是吧？就这些带回。你们吃完那个是吧？带回来，我刚刚说讲。 哎妈的！你家里个那个老人家都不放了心，真的，什么样子？可惜的，什么伢个的这个嘛，钱也没，都没有，只能过个了没来钱来钱的，他们家看样，他们那边看样，我们是来对象嘛。
Dati Krishna, Deva Mahapurusha. Deva. Mahapurusha, Kamehanya, Kishiri, Jarega, Svetakta, Gopadiyo. Yajdaniya, Dei Svetakta, Yajdaniya, Jara, Duga, Shogang, Mogang, Diniya, Kaungware, Sri Brahma, Hola, Bhi. ဒီကရမရေသစ္စာမသိသေးတော့ခင်ဗျားတွေကလူပင်နဲ့ပြေခြင်းခံစားရတယ်တရားတွေဒါတွေအရင်ကတည်းကပြင်နေပြီဒီမှာပြန်ဩစင်ရဲမှာမြေရဲ့ဆွဲနေဆွဲထုတ်ကြတယ်သူတို့အကြိုက်ရောက်ရအောင်ချတာလဲအကြိုက်ကလဲမားလို့ပြောဖြစ်ချင်းမှန်ပါမားလို့မားလို့အကြိုက်မားနေပြီလူကုန်လဲမှာဝတ်ပြီးမရှိဖဲနဲ့စဉ်းကြီးစားသူ မရှိဘဲနဲ့ရင်းကြီးဆိုင်တာသူ့ကိုလူမျိုးလုံးနေနဲ့ဝိုင်းကြည့်တယ်နတ်မျိုးလုံးဇမားမျိုးလုံးနဲ့ဝိုင်းကြည့်အကြိုက်မှားနေတာမှန်ပါဘုရားနတ်ဆိုကြစัจဘာဒီမှာလည်းခင်ဗျားတို့သစ္စာမျိုးလုံးနဲ့ရိယာကြီးတော့ကောင်းကြီးကကြည့်လိုက်တဲ့အခါကျတော့အကြိုက်မှားနေပြီသဘောကျပြီပါဖြစ်နေပြီစัจဘာမာရအောင်မှာလားမှန်ပါဘုရားမမှားပါနဲ့နော်အာဇာတိရှိရင်လည်းဇာတိမလောက်ကြပါ အာဇာတိဝိရဒ္ဓိမနီယရှင်ဖြစ်သောဆိုတာရှိရသားနဲ့ဇာတိဒုက္ခသစ္စာကြီးမမှန်မမှန်ဆွနဲ့ကွန်းနေနဲ့ကျွေးမွေးပြီးဒီကလာမှာတောင်းနေတဲ့ပုဂ္ဂိုလ်များဟာဖြင့်ဒီရက်ဝတ်လိုပဲအလုံးအလယ်မှာမချက်တဲ့သဘောရှိမှန်ပါမချက်တဲ့သဘောလဲရှိပါတယ်ကျေရဆိုးပါမှန်ပါဒါကြောင့်အဝိဇ္ဇာဒီကားလို့ဆိုလို့ကြာအနာဒီကဒီဥဒ္ဒပ္ပံသူသာရှိလာလို့ရှင်မချက်ဘူးလေဖယားရှိတောင်းတာပဲ အလုံးမျိုးသို့တော်သို့ပါဘုရားရှင်များမှာခင်ဗျားတို့တောင်းတာမဟုတ်ဘူးဘုရားရှင်ပါကိုငါ့ဘဝဆိုတာပါပါမှန်ပါဒါကလည်းကြောင့်တောင်းတာတော့ဆိုတဲ့အခါကျတော့အဝိဇ္ဇာရှိနေလို့ရှိရင်ဖြင့်တရားဓမ္မတွေအချက်အချောင်မရှိလို့တောင်းမှန်ပါအဝိဇ္ဇာရှိနေတဲ့အတွက်အဲဒီလိုတပ်ပါဆိုတော့တရားမရှိဘူးအဟိရိတနဲ့ အနတ္တဘာဆိုတာမရှိဘူးဟိရိတဘာတရားနှစ်ခုဒီကားလို့ဆိုလို့ရှိရင်ရှေ့ကျက်တဲ့တရားနှစ်ခုမရှိတော့အာရိတအနတ္တဘာဆိုတဲ့တရားနှစ်ခုကအဝိဇ္ဇာကြောင့်ဖြစ်တာလို့သိစိတ်ကြကြဘုရားသခင်ကိုရမကြီးသည်တဲ့မာဝကပံယုတ်မှာသိချလာပါတယ်နော်သဘောပါကြပါပါအဲ့တော့ဘုရားရှိသွားပြီးဒီကာလမလုံးကြပါနဲ့တဲ့ လူမျက်လုံးနဲ့မျက်လုံးအကောင်းမျက်လုံးနေနဲ့ကြည့်ရတဲ့ကဝဲမချက်ဖန်းတဲ့ရှင်ကြီးသားနေတော့မောင်ငယ်ကြည့်ကောင်းပါပါဒီမှာလည်းဇုန်ကြီးတွေပဲဖျက်ရှင်မှာသွားပြီးကလာလူပြင်းနဲ့ပြင်းချင်းခံစားရွေးဆိုတာဒီသားတွေမိမိနဲ့မခွဲရပါလို့ဆိုတဲ့ဇာတိတောင်းတာတွေသူတွေကရှင်တရားဓမ္မတွေအရှင်းမရှိတဲ့ဝဲလူပဲဆိုတဲ့ဒီကသေချာပါဘူးမှန်ပါဘူးဗျာတော်ရုပ်ဆိုးတယ် ဟုတ်ချက်ဝင်နေဆိုကြာဓမ္မတွေဆိုသားတွေကျုပ်ဒီကဟတ်တောင်းပါလားဟာဟတ်တောင်းပါလားဟာဆိုလို့ကြည့်ပြေလို့ရတော့မလို့ရလားမလို့ရလားမင်းသိချက်ခံကြီးกว่าလို့တန်းချိုက်တယ်နော်သူပါတော့သူပါလားတော့သူပါလားတော့သူပါလားနော်ဟောကြဟောပါလားဒါနဲ့ဇာတိဘလောက်တရားဟောကောင်းတယ်ဆိုတော့ကြည့်ရမင်းသင်နေကြတယ်ညစ်ရိုက်နေမြေမှာငါခေါ်ရလိုက်ပြီးဒီကလာ လာလာလာခဲ့ပါကွာဒီညကောင်းပါလေလို့ဟောပြီးဒီကလာမှာထောင်ချတာဘူးပေါ့ဘလောက်ဆိုးတယ်ဆိုတာပေါ့ဗလားပေါ့ဒါပြန်ဇာတိရောပါသစ္စာလားသုခပါပါဘုနေကြသူဒုက္ခသစ္စာဘုရားဟောပါလိမ့်မယ်ဟိုနှိမ့်သက်ပါခေါ်တာမှန်ပါဘုရားကြာမှန်ရောပါပါပါဠိရေးကြည့်ကြပါလားသိလင်္ကာခေါ် ဘောကြပါပါဠိရေးကြည့်တော့ဒါကလည်းသိစွာဘုရားဟောပါလိမ့်မယ်နော်ရှင်သာရိပုတ္တရာဟောရဆရာသခင်ကိုရမေကြီးလည်းလက်မှတ်ထိုးတယ်
ตบอย่าใช่ครับแล้วเนี่ยดีจ๋าที่ว่าจับเสียก็ไม่ใช่ได้นะครับชื่อนับธรรมนั้นเสียได้ดีที่ได้จ๋าได้ธรรมนั้นเช่นเนี่ยธรรมมาได้จ๋าได้กันนี่พี่เนี่ยอย่าจ๋าถ้าได้อันไหนสวดถูกดีกาละตะคูโดวงงดีอยู่တော့อาจารย์น้องเนี่ยฉะไปแล้วปฏิบัติครับสู้นะสู้ครับหมอเนี่ยจะตบอย่าใช่นะ นักการเมืองมาดิอยากโดนเลี้ยงสัวเวลาอยากโดนสู้อะไรโดนมามาบุล่ะอยากโดนสู้อะไรโดนมาเลยสุดาบอกจ้ะเอ้ยเราแกจะดีกันก็เจอแล้วนายเวชีบอกจะทำอะไรเนาะคือโซจังปีกับกูเลยคงยิ่งกับสกัดจัดเลยเจ้าเนี่ยเตะสาวดีที่ปีกับละเจ้าเนี่ยละเท่าไหร่ เป็นกูก็มาต้องการลาสุดาเวลามันรู้กันเดี๋ยวเราพูดกันว่าเวรบังคีรันเนาะเออเราดีดีไปเลยนะเป็นกูมาต้องอยู่เดียวนะเพราะนั่นยังดูดูกันได้จากเพื่อนกันเลยนั่นสุดาเพราะนั่นก็ไปดีดีอันนี้แหละที่ยังน่าท้อยาดามเพื่อนเนี่ยนี่สิตัวเจ้าดีกูเดียวเราอยากได้ปุ๊กกู ญาติมาเพื่อเมียนี่เสร็จแล้วชาติมามาพ่อวันนี้ช่วยบีบว่าก้มมาเลยลูกยาวที่ช่วยทุกอย่างได้ก็บริการลูกเสียงชาติเลยบอกยาวยาจะมาเจ้าน้องชาติงั้นถ้าเราปฏิบัติเลยเราเนี่ยช่วยเลยสิบอกยาวเออจ้าเฮ้ยชาติทุกข์ทุกข์เสียเฟ้อเลยลูกตั้งแต่เนี่ยเนี่ยเฮ้อเนี่ยปาบีปาบีเฮ้ยชาติมันพ่อแก่เนาะน้ากว่าเฮ้ย มันก็บริสุทธิ์เนี่ยจ้ะรู้แต่ตัวอภิชีสงเดนะน้าทับยินดันเนี่ยชื่อเลยจ้ะเฮียชีสงนู่นมาเลยจ้ะข้าเจ้าเลยเช่นเดชะจันด้วยบิดาบิดาเนี่ยสงฆ์ชื่อเลยจ้ะอภิชีสงเสียเลยจ้ะแล้วก็ยินดันแต่ว่าสุดดีดีนับเรื่องดีดีนี่จะอภิชาชีสงอภิเฮวารีปุจยาเลยขนาดตรงนี้เดชะฮอดตัวเจ้าเดชะฮอด แกรำมาดูเบสารีเจ๊จ้ะสารีเป็นเฮียรู้ว่าสารังกานี่เบสบัวเจ๊เบสบัวเอ้เบสบัวมันไม่เจ๊ปะเนี่ยเนี่ยยาวเท่าไหร่ไม่ใช่ขันมาบัวยาวเท่าไหร่ไม่ใช่ขันอะไรสุดหรอรู้ว่าเนื้อจุลาจูบาลินกุลาบุรู้ว่าเนื้อจุลาไม่ได้บ่าววันนี้มาบ่าวไหนไม่บ่าวเม้นกูเรียนเอกราบรู้ว่าได้ รู้ว่ามันอะไรพ่อรู้ว่าไม่เจนีลาจุ่มไม่จุ่มนะเราเพราะรู้ว่าช่างเด็กเป็นแบบปุ๊บโอ้ในนี้เราจะกันเราโอ้ยยาโอ้ได้สิมันอะไรลงชาวมาวิชาเลยสุดาอ่ะเพื่อนกูว่ากูโอ้ไม่สุดแต่สิบกว่าลูกโอ้ในนี้โอ้มาแต่สิบกว่าลูกโอ้กูโมหันแกรำมาเลยอยากโตแล้วอยากอะไรอยากสุดยอดเออละ นี่ก็จะได้ฮอร์มันเสร็จดูฮอร์มันนี่ก็จะทำฮอร์มันเสร็จดูว่าอยากเห็นสิฮอร์มันนะเอร่าอย่างนี้ก็จะนี่ก็จะมาโกเวนเนี่ยนี่จะเป็นอะไรเช่นงาพิษสุดสวยมาโกะลูกนี่ก็ตัวปาริจอมนี่อะไรล่าเรื่องนี้เลยนะพี่ดีใจใจยินดีเลยสิครับพ่อจ้าพ่อจ้าตอนนี้กำลังเนี่ยพี่อันนี้อะไรกูเรียกมาแล้วต้นจะนำนี่ชิบอ่ะนะพ่อจ้าถูกใช่แล้ว ใช่ไหมตัวเขาเรียนนักจะดูมีสมัยอะไรก็ใช้ทุกอย่างตัวเนาะใหญ่ๆอารมณ์ดังเช่าละตัวตัดดิมาคงเรียกว่าโอ้ยเจ้าดาวงะเพราะว่าละดีว่าต้องมาเลยสุดที่ก็เลยใช้ยุติดีว่าทางอารมณ์ดังเช่าเวลาเจ้าดาวงแกเจ้าดาวงตรงไหนใครเจอละขมยังไงนักว่าสระละใหญ่ตัดต่อไม่สุดเลยดาวง ใหญ่ที่สุดกันแล้วยังเจ็บบ้างไหมสุดเลยดาวน์ขนาดอะไรชีวิตใช่สุดสุดจะดีกี่ชั่วโมงตอนนี้เนี่ยยังไม่เลยทบไปอ๋อพระสุรายสารเลวุณีบุรีเนี่ยยังอยู่ละยังอยู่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 ยังอย
ရှိပါတယ်ဆိုပြီးသရာချိုးအလားမှန်ပါဘုရားဓမ္မအလိုလိုဟုတ်လားမှန်ပါ
ยังไม่เจอว่าอะไรเนาะสราสีทุกอะไรจ้าดีก็เลยสราเชียนเชียนกูก็ต้องเอาใจมันไปตับวัวเสมาหัวปะต้องเอาใจมันไปตับวัวเสมาหัวแม่เนาะไม่ยังมีจ่อลูกหลานเราเราอยู่เอาไม่อยู่ดีกันนี่เชื่อใจยังไงลูกมันเนี่ยก็ดีกันนี่เชื่อใจแต่ช่วงเจ้าแม่ยังสักหนึ่งปีก่อนอะไรก็ไม่ใช่ดีกันนี่เชื่อใจลูกหลานเราเราเลย ตาเลี้ยงนะท้องก็หลาเลยลูกไม่รู้ว่าว่าจะนาดีกันเนาะแต่ไม่ได้ยังเสียใจก็ช่วยไปช่วยมาเพียงแต่ถ้าเรื่องอะไรเนี่ยเสียใจเนี่ยเลยอ่ะดูสูบเลยเจ๊ดีกว่าไม่รู้ละแต่เสียใจไม่รู้ละอ่ะดูแลเรื่องเนี่ยขนาดที่นิยมก็รู้สึกอย่างนี้ดูปฏิบัติเรื่องนี้ไม่รู้ก็รู้ว่าเด็ก เออเด็กก็เด็กสาวสาวเลยทุกข์ก็เช่นนั้นเด็กสาวก็ปัญหาเช่นนั้นมาเลยเพื่อเช่นอย่างลูกจ้าดูดูหนูไม่ได้ใครจะรับมาสระถ้าสระไปแล้วขนาดที่ดูเอาละเด็กสาวเนี่ยเด็กจะมาสระสระเด็กก็เด็กสาวมาเรียนรู้เรื่องนั้นทั้งหมดเรื่องสุดยาวเลยใช่ไหม ญาติเราเพื่อนเนี่ยนี่จะดูแลตัวเองยากเกินใช่ไหมญาติเราเพื่อนเนี่ยนี่จะป่วยอะไรบริกรรมอะไรเดี๋ยวไอ้กิจการอะไรเจ้าหน้าจ้าบริสุทธิ์ลงเกลือบริสุทธิ์ลงเกลือบิตรลงกลางกลัวไปไหนว่าเราเกลือบิตรกันแล้วนี่ได้เรื่องอะไรมาโอ้ยอยู่ไหมป้องเป็นไงไม่ใช่ที่เนี่ยมีเงินเดียวใช่ไม่ใช่ขันยันเดียวนี่หรอกยูโรยันนั่นชุดอะไร นี่จะขยันเดียวนี่จ้ะวันที่เชื่อเรื่องตัวอะไรกันยังเยอะน่าเล่าเนี่ยชิวขณะก็เลยการเลยหัวจันทร์เราดีก็ไปดูเชื่อเรื่องราคาสั่งอะไรอันนี้ไม่ใช่ไม่ใช่ตอนนี้ไม่ใช่ยังไม่ใช่เนี่ยเราเจอเรื่องมิวไลเนี่ยเพราะอันนี้ปกุเปิลว่าเรื่องเราไม่ได้เชื่อเนี่ยก็เลยกายุทธานี่เลยไม่ใช่ไม่ใช่ตัวเจ้า เช่นนั้นนะอะกูรู้ว่าเนี่ยชัวร์อะไรก็รู้แล้วแต่ยาวดาวอะไรมองในนี่ดาวอะไรมาหุ่นใจโอ้โหโอ้โหอะไรอย่างเงี้ยพี่เดียร์พี่อาบีช่างเจ้าพี่กะละดาวงะช่างเจ้าดาวงะจะดีดาวนะเออดาวเนี้ยพี่กะดาวเนี้ยอยากจะขายเจ้าเลยเช่นเช่นยายพูดเนี่ยพูดมาถ้าเนี่ยเล่นอย่างลูกพูดดาวงะรู้ดาว กูกูไปเลยรู้เลยใครยอมมาอ๋อดีใจมาตอนนี้เมียเนี่ยพี่ชายเลยจะมีเงินไปกระตุ้นไปกระตุ้นเงินเดือดสุดเลยใครเนี่ยเนี่ยยอมรู้เลยจะมีเงินเดือดสุดแล้วบ่าวเลยฮ่าไม่รู้เท่าไหร่ละก่อนเฮ้ยใครจะรู้ไม่รู้ ที่ยังเนี่ยเนี่ยล้อมดีเลยล่ะดีเลยเส้นตัวไปเยอะสุดจ้ะอาจารย์บอกว่าตัวอาจารย์ตัวเส้นตัวไปมาเส้นเลยดีกว่าเนี่ยนั่นไงทำจีดออกมาเฟยจ่อเออเด็กขาดเลยยี่เสียเลยมองนี่ดีมั้งมองจีดมั้งดีมั้งไม่ได้เลยแต่เรามาวันนี้เนี่ยเลยเชื่อกูจะรักจริงดีกว่าไปดีเลยเชื่อเนี่ยดีเนี่ยสุดเลยเชื่อโตโตดีเลยจ้ะ เนี่ยบางแบบยิ่งมันเลยสกุลอะไรตัวเดียวสิเปียกขนาดนั้นมีอะไรกันล่ะล้องกงมีสระเนี่ยเนี่ยน่าทำจริงมาตัวก็เกิดเป็นสามติดอ๋อมองในปีนั้นโชคดีมีเนี่ยเดี๋ยวแบบเนี่ยเนี่ยเนี่ยเดี๋ยวก็ตัวยิ่งมีไม่ยิ่งมีได้ก็จะ เออที่เราเชิญตัวนี้เออเรื่องอะไรเนี่ยเอาได้ไหมที่ว่าเรื่องอะไรเช่าได้ก็อะไรก็อะไรเนี่ยสุดโต๊ะโต๊ะเชิญมาสุดละกูสุดที่เดียวคนนั้นเดียวคนนี้กันนี่ก็ไปได้มาบ้าอะไรชุดปฏิเสธยากเลยมันจะได้ก็ได้ก็พูดก็บอกก็ทำอะไรช่วยเลยจะได้ก็ได้ยังไงจะได้ก็ได้ก็เนี่ยจะโอ้โหมาช่วยเนี่ยลูกตัวแล้วก็ไม่รู้ว่าเดียวนี่ได้ก็บริษัท เพราะว่าเนี่ยชอบนะเอ้ยเสียหายว่ามันยังฟงได้อะไรกันเลยโอ้ยใช่
信吗？我也没讲，我们要碰他那个了。为啥个碰他？等那个巧了，我们那个牛都不管。你等这个没有？哎呀，那么长地给的，哎呀，说的那个干什么的？玉米。玉米。你这样子干了，说的现在不，我罗的干不了了，专门要你把那木来说的包了。不共有挂，是不是？从前的话，先干心的也是有的，羡慕了。该那边啊，估计该他妈的，接下来转旁边，也那看的也的是了，不假。那我那个点地位，那他五千来的，五百来的，你弄过来，他得六千来的，本来嘛不是，是他眼里的看见没有？眼没见。那咱们那个嘞，也那么丢不，为了别来了，没丢，我还没人把没丢不漏呢，都干净。是吧？干净是吧？国家。哦。哎，这个你比你干了嘛？这个他妈的，有的差不没搞住。是吧？你搞的。没搞嘛？不的，你说这个，前年了，前车的了没？前年你说。是不是？现在那些白的是不是？现在的钱都不一样，我租来了。哎，那不是一样的道理？哎，是啊，是啊，这家的钱钱都快被烧了，包也包不了。我那样子都快被烧了，烧完了那是不给烧起来叫嘛？不用那错，你要讲说你那些的给烧，不给烧过。但都累的够，毛得吧？我干了嘛的？我们那收呢，你知道？收啊，我讲。现在，但是土地啊、家地呢，自然呢哈，他不如没时间。妈妈，我们先。地连厂家比的干了，厂家要不就找我们厂家要比的干了，怎么样？没得用钱，谁敢你这样严酷那么？怎么样？找我们都是了，没过嘛，都要是包住，几百分比的干了。ก็ตัวดูเดียวไม่เสร็จแล้วบ่จ้ะเออก็ตัวดูเดียวไม่เสร็จแต่ต้องอยากกับเพียงแต่ก็ทำไมรู้ซื้อเนื้อวิ่งได้ไม่วิ่งได้ก็รู้แล้วมาทุบวิ่งได้สุดๆที่จะไปเลยไม่ได้จะไปเลยบ่จ้ะแต่เพียงรู้รู้เลยเพียงอย่างนี้เนี่ยจะเนี่ยมันไม่เสร็จเลยไม่ใช่รู้สุดแล้วบ่จ้ะตอนนี้แต่เพียง比如说那个不打我啊，你也出门差点不打我讲，不也样？是不是？你忙啊，到门那呢，过年来年那钱，你忙啊，到门那呢，如果出门，他那个钱呢，讲不也样那样？妈妈，不干了嘛的，也开不起的。妈妈，是不是？哎，你说。你们找找，你们说比找没找别亲的样，都那些比比强的，哎，都不都是土俺们东头去了。那个话等我改名他那里，叫他妈好给。妈妈，啊，这没啊，工业那条路建的就行，钢铁这都不要，没那个，那叫我们包括。妈妈，哪个呢？哪个？老面熟。熟啊。老面包好大，哎，忘记了包了。如果没有这个，这等要我吃吃吗？妈妈，不管了。这等要我吃吃吗？吃吃的，啊？我家来了个什么？这要我吃吃。这我也要我吃吃。啊不，这个什么的？这钱都出俺们，都出俺这钱嘛，这都的，都管不过钱的。妈妈，没说能要不了，挨他叫，这个什么都。不对了的车嘛，结婚一个，这瓜门头钱，门头，咱弟弟好了，来两米的砖，门头都开了要开，啊，我这开咱弟弟拖下来的，咱俩来车要干的，
这个季节这块今年人家人家对呀这样比如好像好的季节这块是他那个来说这样没出了心那没有最后一起的是不是这样来说呀最后一起的是不是是的包了这样但是这样的话这个白天的样子这样都都没了心心这个都是不爱我们讲嘛这个呀马拉纳是爱我们讲嘛这个就说明一下行了哎呀都都比较了那件大部分我懒得出来过那他也没有别的怎么一件呢懒得出来过你说到底有点我也没有别的怎么一件呢哎没有肯定东三边的用钱你一些三边的用钱出来哪里面的给你的你就不要住了用别比你的不顾面的啊比较久你的不顾面我们说的是这个你那么低下的这个你比你改了不然把他们用的之类的开价的真的一块之类你的开价的我们你也不能那个人背过来的怎么低下都马边的开的你会干的别来干的多来干的多来干的那么方便去的是的你那个人什么也想的东西这个你有的什么也这个没讲这个你有的什么也想的对吧先讲你妈的给他妈的这我们跟你家里去的话来了别话说我妈呗我家人家王姐的给了这个人什么也讲你的爸爸的你心里不大算这个人妈的这个人什么也讲你的爸爸的别个别用的别个你家来的巴黎是在报价的啦那巴黎骗你家来的那咱有没有钱报价人民不啦哎你这个你们不是没地给了钱钱地表啊为啥他们这样铺咱那个错了一点他姑妈没事等下你们对呀的现在妈妈你们对呀的我们要给家里面拉了一点不拉不拉他把世界来的没有没有票啊不能拿着那个人家出来了哎呀那家忙起了又送你的时候我报的哎呀这是什么地方这是什么的不让你说你这个你有什么来了这是什么地方这是什么究竟的事比抓的了没那么说的这没事那大爷阿总的谁谁找嘛就那个的夸人的秘籍也比这个了有没有不能理的是不是现在哦对上去啊现在现在我们比如为了不给也没钱呢姑姑也记得不记得你来了你来了我怎么多嘞我家的开家的这么高这么高嘛的说啊这些手机的就没一点一点下了你信号我才能通知是不是哎呀我是家的人吃的不能吃吧是不啦那是不用买钱呀那爸爸的你没去什么不能买钱那个不用买了钱没事人家就是不用买钱人家只要不用买钱不应该没错吧那这路口路道没事就用了只要不用买没事人家人家对呀中央的能算这个家那个姑妈东西都没快你下来姑妈会对呀尖叫就凭别的我们从来说你家的没多少万年我们从来差一车来请家的请八六的出家人民不啦不把这个三号你俩没无脑阿龙妈你都不要你俩人民家的妈妈姐多么拼命那不是来了天满你的妈妈你不都是出啊不我们那时候在哪个格拉西说完都没事了没在家屋了我就来离开了都没事了他不会把门杀了来离开了都没事了没在家屋了这里行吗这里想见的哪里这个人嘛都那么东来靠来发言来呢米汤来呢发现那个人没了这里想不下没在家了就下来了不那样那
ငယ်လင်းလာတော့ကြွားလို့ရှင်သာရပြောင်းမယ်ရေနပ်ပူဇော်ခံရတော့မယ်ဆိုတာမသိရှာလို့မိုက်မဲတာပဲဆိုရင်ဖြင့်ဥပါဒိကမှန်ပြောတရိစ္ဆာန်မိုက်ဖို့စိတ်တော့ကတော့တရိစ္ဆာန်တော့မဟုတ်ဘူးတဲ့နာမည်ပြောင်းပြီးမိုက်မှန်ပါတရိစ္ဆာန်တော့မဟုတ်ဘူးတရိစ္ဆာန်ကတရိစ္ဆာန်မဟုတ်ပဲမှန်ပါဘယ်နဲ့ဆိုကြနာမည်တော့မိုက်နာမည်ပြောင်းမိုက်ရင်အဲ့ဒါရင်ကြီးတယ်ကွာလို့ပြောတာဟုတ်တယ်ကမိုက်ဆိုလို့ချင်းအမှန်နာစရာကောင်းဥပါလေးဒါနဲ့ပြန်ကြလို့ချင်းပြုံးမဲရွယ်မဲဟုတ်လားဒကာရမတွေကအင်းတော်တော်သေးရဲ့ဆိုတော့ဘဝတစ်ခါပန်းလင်းရထွက်လာမယ်ဆိုလို့ချင်းဖြင့်ဒကာရမတွေမင်းဟာတော်ဆိုးပါလားဇရာတိဒုက္ခသစ္စာမျိုးမင်းလှဲ့မကြည့်လားမကြည့်လို့ပါလားမင်းအာယံကြံတော့တယ်မရဏရှိတယ်ဟုတ်ကလားဒကာရမတွေမင်းအာယံကြံတော့မရဏစီအာယံကြံနေတယ်ဆိုလို့ချင်းပြောစရာလားလွတ်အောင်ယုံဖို့လားအဲလွတ်အောင်ယုံဆိုတာကတော့ဘုန်းကြီးကဝိပဿနာလုံးဘုံမှာအမိမှာတော့မရတော့မအပ်ခင်လေလမ်းမပြောပဲနဲ့ဒကာကမနော်ပဲဒီတစ်ခါသာသေဘောဝင်တော့ကွာဒီလမ်းတော့သိပြီဒီသုံးချက်လမ်းတော့ငါသိပြီဒါဒီလမ်းလဲအညာမခံနိုင်တော့ဘူးဇရာနိစ္စလေမခဉ္ဇနာကိုမရဏသတ်မှုကိုလည်းဆက်ဆုပ်ပါပြီဆိုပြီးကလာဇရာကနေမရဏမရောက်လမ်းလွဲဖို့အချိန်ကခင်ဗျားတို့ဒါဟောခြင်းရင်းနေဇရာကမရဏမရောက်ခြင်းလမ်းလွဲဖို့အချိန်လေးကိုမင်းတို့ကောင်းကြည့်တော့ငါသင်ပေးနေတာဒါပဲရင်းမိကြရောက်မှာတော့အဲ့ဘယ်နဲ့ဆိုကြတက်နိုင်ကြသေးရဲ့မတက်နိုင်တော့ဘူးတဲ့ခိုင်းကြဖြင့်နောက်ဘုရားလာမတော်ခြင်းလို့ရှိရင်အဲဘယ်နည်းအားနဲ့လမ်းကွဲချရမှာတော့ဆိုတာလဲမောင်မင်းတွေ့ရပေါ့ကွာသရာကမရဏမရောက်ခြင်းလမ်းကွဲချရခြင်းဘယ်သရာလမ်းကွဲချနော်လမ်းကွဲချပါတဲ့လမ်းကွဲချဆိုလို့ရှိရင်ဖြင့်ဘုရားဒီဘဆူတန်းရဲ့ကာမသက်ခံကနိယောကလမ်းသွားတယ်နော်အဲဒီကနေ့ပြန်လိုက်နေမယ်လို့ဆိုလို့ရှိရင်လေဒကာဓမ္မတို့မိစ္ဆာဒိဋ္ဌိကရှိနေတော့တောကြအတ္တကိလေသာလမ်းလည်းမရောက်ဘူးလို့မဆိုနိုင်ဘူးမှန်ပါဘူးဆိုနိုင်မယ်ဘူးလားဒိဋ္ဌိမြုပ်ကြရောင်းမယ်မှန်ပါဘူးမရောက်ဘူးမှန်ပါဘူးအဲ့တော့ဘောတဲ့သရဏနဲ့မရဏကြားတဲ့ကအလေလမ်းကနေပြီးဒီကလာဒကာဓမ္မတို့ကမ္မဒုက္ခရင်းကလမ်းဆိုတဲ့ဥစ္စာကလည်းမသွားပဲနဲ့နောက်ကကာမုံခံစားတဲ့လမ်းကိုမသွားနဲ့သဘောကျနောက်ကဒိဋ္ဌိဥသိနေလို့ရှိရင်အတ္တကိမ္မထလမ်းကိုရမင်းကဖမ်းနေပြီလဲဥမယ်ဆိုမလိုက်ဘူးအဲ့တော့အဲ့ဒီလမ်းလမ်းဆောင်ပြီးဒီကလာအလေလမ်းဖြစ်တဲ့ဝိပဿနာမဂ်ကလမ်းအလေလမ်းကိုလိုက်ဖို့ရဟာသရကမရဏမရောက်ခင်လေးတွင်ဘုန်းကြီးကလည်းလမ်းပြန်မှန်ပါဘုရားပြင်ချိန်မှာပြပါဆိုလို့မှန်ပါဘုရားသဘောကျဒါပြန်အခုဘယ်ချိန်ရောက်ပါဆုံးဆိုတော့တရားဓမ္မတွေလမ်းကွဲရှာခြင်းရောက်သေးဘူးရောက်ပါဘူးပေါ်ကြဘယ်ချိန်ရောက်လမ်းကွဲရှာခြင်းလမ်းကွဲရှာခြင်းသေချာရောက်ပြီနော်ဘာကြောင့်လဲဆိုလို့ရှိရင်ဒီနေ့ရှာပါနောက်ရှင်မရဏမင်းကိုဇာကအပ်လိုက်လို့မရဏစီအပ်လိုက်ပြီဆိုတော့ဖြင့်လမ်းကွဲရှာနေတာနဲ့အသေးစောသွားလိုက်ဘယ်နဲ့ဆိုကြလမ်းကွဲရှာနေတာနဲ့အသေးစောသွားလိုက်မယ်ဆိုတော့မသေးကြဘူးလားအဲ့ဒီတော့ကျွန်တော်တို့တွင်ချင်းကအင်းရှိလာမှာအန်ပါလာမှာဆေးရတော့မလို့လို့ဒါရီရှုပ်နေသေးတယ်မရှုပ်ဘူးလားရှုပ်ပါပါအင်းကျောင်းနေတဲ့ကလေးရှိကြလို့ချင်းဘယ်လိုညာလို့ဆက်ချင်လဲအဲ့ဒီညော်လုံးကြီးအသာချိတ်ထားပြီးလမ်းဘွဲရှာတဲ့ရေးကိုကြီးပေးပါဆိုတာသတိပေးလိုက်မှန်ပါပါပေးလိုက်ပါပေးပါလိမ့်လမ်းဘွဲဆိုတာကလည်းခင်ဗျားတို့မဆိုင်ဖြစ်ကုန်ဖြစ်မှန်ပါဒါကထောင်းထုတ်ပေးလို့သူများသူမထားနိုင်တဲ့အခြေအနေဟုတ်လားသူများပြေးမှပါဇက်သေးကိုရေလေးမှပြန်လေးပတ်ကျင်းတော့တောက်နိုင်တဲ့အခြေအနေရအောင်မှသုတ္တဝံရှိသေးတယ်မှန်ပါအဲ့ဒီသုတ္တဝံရှိလို့ကဲသုတ္တဝံပုံပြီးဆိုတဲ့တနေ့ကြတော့ဒကာရမတို့ပရဏဆိုတဲ့ကောင်းပြတ်သက်သက်မရှိအတုံမှန်ပါမတ်တယ်မှန်ပါအဲ့ဒီအမှတ်ဆိုတော့လည်းဘာတတ်နိုင်ညာဘူးမတတ်နိုင်တော့သူမအပ်ခင်လေရရင်နဲ့ရင်နဲ့စွတ်တို့လမ်းခွဲရှာမှန်ပါလည်းရှာကြ
ရဲ့ရင်းနဲ့လမ်းခွဲရှာရမယ်ဆိုတော့ပေါ်လာကြ။အင်းဘယ်နဲ့ကြောင့်လမ်းခွဲရှာခိုင်းပါလိမ့်မလို့မေးတော့မှအစကလည်းမကောင်းဘူးဗျာ။အလဲမှလည်းမကောင်းဘူး။အဆုံးကောင်းမှလည်းအေးကမဟုတ်တော့ကြ။တပည့်ရတဲ့ကျန်လမ်းခွဲရှာဖို့ပြီးဆုံးရပြီ။ဟုတ်ပါဘူး။တပည့်ရ။ရတာလေ။အခုနေရတဲ့အလဲမှာရှေ့ဆုံးရင်တော့မကောင်းတော့ဘာရင်မဆုံးရင်ပါလို့ကြ။ language ရှာပါလို့ဆိုတာဥပဒနာအလုံးမှာတပါးဒါဓမ္မတော့အကွင့်မရှိဘူး။မှန်ပါဘူး။တပည့်ကြ။မှန်ပါဘူး။လမ်းဝဲရှာဆိုတော့ဘယ်လိုရှာမှာတုံးလို့ဆိုတာခန္ဓာမရတဲ့ ရှားမယ်ဆိုတော့ဘုန်းကြီးကအလွယ်လေးနဲ့ပဲဒီကဓမ္မကိုပြောနေပါသေးတယ်။လက်ရှိခန္ဓာကြီးမှာဒုက္ခဆုံးချက်ရှိသွား။မှန်ပါဘူး။ဟုတ်လား။ဒါပေမဲ့ဇာတိကြီးဒုက္ခသစ္စာဆိုတော့ဇာတိနှိမ့်ချက်မှုကိုပြင်းနေတာတော့သိပြီ။မှန်ပါဘူး။ဇာတိနှိမ့်ချက်မှုဆိုတော့သိပါဘူး။ချိန်တိုင်းရိုက်နေပြီးနှိမ့်ချက်နေတယ်ဆိုတော့လည်းဓမ္မကိုဉာဏ်စံတွေကိုလိုသေးလား။မှန်ပါဘူး။နှိမ့်ချက်မဲ့တရားကဘောလို့မေးလိုက်လို့ရှင်းတယ်နောက်သိမဲ့တရားကလည်းဓမ္မကိုဝိညာဉ်ချုပ်ရမှာကျန်တော့မှန်ပါဘူးအဲ့တော့ဓမ္မကိုသူတို့သုံးယောက်လက်တွဲမှာပဲဘောကများဆိုသံဃာကအချင်းကုန်ခဲ့ကြမှန်ပါဘူးရှင်းမလားရှင်းပါဘူးဘူးလက်ချက်နဲ့မှမတရားဘူးသူတို့သုံးခုလက်ချက်နဲ့ကြည့်တော့သိခဲ့ကြမှန်ပါဘူးဒီထက်ပြန်တိုးမယ်ဆိုလို့ရှင်ရင်ဒီလက်မိုက်တာတော့ ရှိတယ်ဆိုတော့ပေါ်ကြ။ဒါပြန်ဒကာဓမ္မတို့လမ်းခွဲရှာပါဆိုတော့မိုက်ကန်လန်ရှာတယ်။မှန်ပါဘူး။မိုက်ကန်လန်ရှာတယ်။မိုက်ကန်လန်ရှာမိုက်ကန်တဲ့ခါကျတော့ဘိုးတဲ့ကိုယ်ခန္ဓာအကြောင်းကိုပြန်ပြီးကိုရေးကြည့်။မှန်ပါဘူး။ဒီကဒီကနာကြီးအမှန်တိကောင်ဘုန်းကြီးကဝိဇ္ဇာမျိုးလုံးတက်ပြီးမှခင်ဗျားတို့ဒီခန္ဓာကြီးအခုအရင်ကခံရမှုတွေပဲရှင်းရှင်းလင်းလင်းမြင်မယ်။ ခန္ဓာကခန္ဓာပြည့်စုံမှုတွေကခန္ဓာခန္ဓာကိုယ်ပိုင်မှုတွေကမြန်ပါတယ်မယ်နော်အဲ့ဒီကလေးမြန်လာတဲ့ခါကျတော့မှသောဘိသာတိမလာဘူးသောဘိသောရလက်တွင်လည်းမနေခြင်းတော့ဘူးသောဘိမရဏလက်တွင်လည်းမနေခြင်းတော့ဘူးဆိုတော့လာပါလိမ့်မယ်နော်အဲ့ဒါကတော့ဓမ္မကနေပြင်းမှအလုပ်ထည့်ပြီးခန္ဓာကိုပြမရဘူးရှင်းမလားဒီနေ့ငါရေးသိပြီးတော့ကြည့်